ສະບາຍດີ ສະຫວັດດີຄ່ະ ພີ່ໆ FC ທຸກໆທ່ານ. ມື້ນີ້ມາພົບມາພໍ້ກັບອອນເຊັ່ນເກົ່າເຊັ່ນເຄີຍແລ້ວຄ່ະ. ທຸກຄົນຂາ ໃຄວ່າຢູ່ລາວໄມ່ມີຂໍທານ ອັນນີ້ຂໍຖຽງຂາດຄຳເລີຍຈ້າ ພີ່ໆ ຈ໋າເນາະ. ຕອນນີ້ ນະ ປັດຈຸບັນນີ້ຍັງມີເຍອະແຍະເລີຍຄ່ະ. ອອນບອກເລີຍວ່າ ບາງຄົນບອກວ່າ ລາວລວຍແລ້ວ ຢ່າງໂນ້ນຢ່າງນັ້ນ ຄືໄມ່ມີຄຳວ່າລວຍແລ້ວຄ່ະ. ສ່ວນຄົນລວຍກໍລວຍໄປເນາະ ເຂົາລວຍແຕ່ເຂົາ ແຕ່ວ່າຄົນທຳມະດາທີ່ໄມ່ມີອັນຈະກິນກໍມີເໝືອນກັນຄ່ະ. ອັນນີ້ຕ້ອງຍອມຮັບນະຄະ. ແລ້ວເນາະ ເມື່ອລ່າສຸດນະ ພີ່ໆ FC ຂາ ອອນກໍໄດ້ເຫັນເອື້ອຍຄົນງາມຂອງເພິ່ນໄດ້ຖ່າຍຄລິບລົງນະ ວ່າເພິ່ນວ່າ ສອງຄົນນີ້ແຫຼະເນາະ ອີກຄົນໜຶ່ງກໍອຸ້ມລູກນ້ອຍເນາະ ມາຂໍເຂົ້າ ຂໍຄ່າລົດ ເພາະວ່າບໍ່ມີຫຍັງທີ່ຈະກິນດອກ ບໍ່ມີໄຮ່ ບໍ່ມີນາທີ່ຈະເຮັດ ກໍຕ້ອງໄປຫາເລາະຂໍແບບນີ້ລະ ເພິ່ນວ່າ. ເຫັນແລ້ວເຮົາກະໜ້າຫົດຫູ່ໃຈ ແຕ່ກໍໂຊກດີເນາະ ເອື້ອຍເພິ່ນກໍຍັງໃຈດີເນາະ ໃຫ້ເງິນຄ່າລົດໄປຫັ້ນນະ. ເພື່ອບໍ່ໃຫ້ເປັນການເສຍເວລານະ ພີ່ໆ FC ຂາ ດຽວເຮົາໄປຮັບຊົມຮັບຟັງພ້ອມໆກັນ. ກ່ອນອື່ນ ອອນກໍຕ້ອງຂໍອະນຸຍາດເອື້ອຍເພິ່ນຫຼາຍໆເດີຈ້າ ຈາກຄລິບຕົ້ນສະບັບເນາະ ແມ່ສາວຫຼ້າ ແມ່ລູກສອງ Channel. ດຽວອອນຈະປັກໝຸດລິ້ງເນາະ ຄລິບຕົ້ນສະບັບຢູ່ທີ່ໃຕ້ຄອມເມັນເດີຈ້າ ກໍຢ່າລືມໄປໃຫ້ກຳລັງໃຈເພິ່ນເນາະ. ເພິ່ນກໍເປັນເອື້ອຍຄົນໜຶ່ງທີ່ອອນແບບວ່ານັບຖື ແລະກໍເປັນໄອດອລເລີຍນະ ເພາະວ່າເພິ່ນກໍມາເຮັດງານຢູ່ຝັ່ງໄທແລ້ວໄດ້ດັບໄດ້ດີ ມາເຮັດເຮືອນເຮັດຊານຢູ່ບ້ານນັ້ນເອງນະທຸກຄົນຄ່ະ. ໄປ ດຽວເຮົາໄປຮັບຊົມຮັບຟັງພ້ອມໆກັນເລີຍຈ້າ. ໂອ້ຍ ເງິນຄຳກໍຊິປັນໃຫ້ແມ່ແດ່ ຄ່າລົດຄ່າລາງແດ່ ຄ່າເມືອນີ້ມີຄ່າລົດ ຄ່າເມືອມີຄ່າລົດວ່າຊັ້ນ. ດຽວຊິຊ່ອຍເຫຼືອ ທາງລູກກໍຊ່ອຍເຫຼືອໄດ້ແຕ່ຄົນລະ 50 ເດີ. ໂດຍ. ຈັ່ງໃດແຫຼະ ທາງລູກກໍບໍ່ມີຄືກັນ. ໂອ້ຍ ມີເທົ່າໃດກໍໃຫ້. ແມ່ນ ເພາະວ່າກໍຍັງດີ ຕົວນີ້ກໍ ຂອບໃຈເດີ ແມ່ເອີຍ ໃຫ້ເພິ່ນຊ່ອຍເຫຼືອສະກຸດສະການເດີ ໃຫ້ເພິ່ນໝັ້ນເພິ່ນຍືນ ໃຫ້ເພິ່ນຢູ່ດີມາແຮງເດີ. ສາທຸ. ປີໃໝ່. ສອງຄົນ ເອັມເອີຍ ເອົາສອງຄົນເດີ ສອງຖ້ວຍເດີ. ມາແຕ່ບ້ານໃດ? ບ້ານໃໝ່. ບ້ານໃໝ່ ມາແຕ່ບ້ານໃໝ່. ເມືອງໃດບ້ານໃໝ່? ເມືອງຈຳພອນ. ເມືອງຈຳພອນ. ໂອ້ ເມືອງຈຳພອນ. ຍ່າງແຫຼະ ຂີ່ລົດແດ່ຫັ້ນແຫຼະ ຂຶ້ນລົດຂຶ້ນລົງ ຂຶ້ນລົງຫັ້ນແຫຼະ ລູກເອີຍ ໄດ້ແລ້ວ ມັນທຸກຍາກ. ເມືອງຈຳພອນ ເມືອງຈຳພອນ ຢູ່ທາງນັ້ນ ທາງແກ້ງກອກ. ທາງແກ້ງກອກ ເມືອງຈຳພອນ. ເຮົາ ຈະຊ່ອຍແດ່ລູກເອີຍ ຊ່ອຍເຫຼືອແມ່ແດ່ ແມ່ທຸກຍາກ ໄຮ່ນາຕາກໍບໍ່ມີ. ໂອ້ ບໍ່ມີໄຮ່ບໍ່ມີນາຕິ? ໂດຍ ແມ່ມາຢູ່ຊື່ໆ ລູກເຕົ້າກໍບໍ່ມີ. ໂອ້ ລູກເຕົ້າກໍບໍ່ມີ. ບໍ່ ແມ່ຫັ້ນບໍ່ມີລູກ. ໂດຍ. ຖ້າມີກໍຊ່ອຍເຫຼືອແດ່ ໄປຊ່ອຍແດ່ ບ້ານໃໝ່ຄຳຕອງຫຼອງ. ບ້ານໃໝ່ຄຳຕອງຫຼອງ. ໂດຍ. ອໍ ອັນມາຮອບກ່ອນກັບບ້ານໃໝ່ຄຳຕອງຫຼອງເນາະ. ນີ້ແຫຼະພີ່ນ້ອງ ຢູ່ທາງລາວນີ້ກະຄົນທຸກຍາກລຳບາກກໍຍັງຫຼາຍເດ້ພີ່ນ້ອງເອີຍ. ຍັງຫຼາຍເດີ. ຊ່ອຍແດ່ ຊ່ອຍເຫຼືອເພິ່ນແດ່. ເຮັດໄດ້ແລ້ວ ມັນບໍ່ມີ ໄປຕາມບໍ່ມີນີ້ແລ້ວ. ຄັນມີກໍບໍ່ໄປຢູ່. ໃຜຢາກທຸກເດ້ ຍາແມ່ເອີຍ. ແມ່ນແລ້ວເນາະ ບໍ່ມີໃຜຢາກທຸກດອກ. ມີໃຜຢາກທຸກແດ່ ຍາເອີຍ. ຄັນມີກໍໃຫ້ຊ່ອຍເຫຼືອເພິ່ນແດ່ ຊ່ອຍເຫຼືອແດ່. ອັນບໍ່ມີແບບງານ ອັນ ໄປຫາມາເບິ່ງດູແພະເອັມ ເຄື່ອງ ອັນເຄື່ອງເດັກນ້ອຍນະ. ພວກງານຕັດອົງຕັດອ້ອຍກໍບໍ່ມີໃຫ້ຮັບຈ້າງບໍ່? ບໍ່ມີແລ້ວ ມັນບໍ່ມີແລ້ວ. ເອົາ ຊ່ວງນີ້ມັນເບິດແລ້ວບໍ່? ຊ່ວງນີ້ມັນໝົດແລ້ວ. ອໍ ມັນບໍ່ມີແລ້ວເດ້. ຕອນທີ່ ຊ່ວງນັ້ນກໍໄປເຮັດງານຢູ່ ແຕ່ວ່າມັນຍັງມີເດ້. ດຽວນີ້ອ້ອຍຍັງກັບເພິ່ນແລ້ວໝົດແລ້ວ. ແມ່ນແຫຼະ. ແມ່ນໆ. ນາກໍບໍ່ມີ ຂະນ້ອຍນີ້. ພວກມາຂໍນີ້ບໍ່ມີນາ. ສ່ວນຫຼາຍແຖວນັ້ນບໍ່ຄ່ອຍມີນາບໍ່? ບໍ່. ສ່ວນຫຼາຍບໍ່ມີຜູ້ມານຳຫຼັງ. ເອົາຂອງໃຫ້ເດັກນ້ອຍ ເສື້ອຜ້າ ພໍໄດ້ໃຊ້ ແຫຼະພີ່ນ້ອງເອີຍ. ຄົນລາວກະ ຄົນທີ່ທຸກຄົນທີ່ຍາກກະຍັງຫຼາຍເນາະພີ່ນ້ອງ. ແລະ ທາງສາລາກໍເອົາລົງຢູທູບເນາະ ແຕ່ກໍເຫັນມີຄົນມາຊ່ອຍເຫຼືອຢູ່ບໍ່ທາງນັ້ນນະ? ບໍ່ມີແລ້ວ ມີແຕ່ປີກາຍນີ້ ແຕ່ປີນີ້ບໍ່ເຫັນ. ອໍ ຊ່ວຍເຫຼືອກະເຂົ້າດຳເຮືອນລະ 2 ໂລ 2 ໂລ ແລ້ວກະບໍ່ພໍກິນ. ໂດຍ ໄຮ່ນາຕາກ້າກໍບໍ່ມີເນາະ. ໄຮ່ນາຕາກ້າກໍບໍ່ມີ ທຸກຍາກ. ມາຂໍນີ້ ອັນ ຈັກມື້ຈັ່ງໄດ້ເມືອ? ໄດ້ຊິເມືອມື້ອື່ນນີ້ແຫຼະນີ້. ໂອ້ ມາໄດ້ຈັກ ມາມື້ວານນີ້. ເອີ ຊິເມືອມື້ອື່ນ ຕອນແລງນີ້ຊິນອນວັດພຸ້ນແລ້ວ ວັດບ້ານປາໄຫຼພຸ້ນແລ້ວ ມື້ແລງ. ບ້ານປາໄຫຼ. ເອີ ຢູ່ໃສ ຢູ່ພຸ້ນບໍ່? ນີ້ເດ້ ບ້ານດອນປາໄຫຼຫະ. ດອນປາໄຫຼ. ເອີ ນອນບ້ານດອນປາໄຫຼ. ເອີ ດອນປາໄຫຼ. ມື້ອື່ນແລ້ວກໍເມືອແລ້ວ. ເອີ ກໍຍ່າງມາແຕ່ດອນປາໄຫຼພຸ້ນນີ້. ໂດຍ. ໂອ້ ກໍໄດ້ວ່ານອນວັດຢູ່ນີ້ບໍ່? ນອນໃນນີ້. ອໍ ມື້ນີ້ຫາຄືຊິອອກຈາກນີ້ແລ້ວໄປພຸ້ນ ເອີ ແລ້ວໄປນອນຢູ່ວັດດອນປາໄຫຼ. ໂດຍ. ໂອ້ ໂດຍ ໂດຍ ກໍຄືວ່າ ເວົ້າງ່າຍໆ ຄືວ່າຄ່ຳໃສກໍນອນຫັ້ນເນາະ. ເອີ. ວ້າຍ ຈະເອ ຄົນນ້ອຍພີ່ນ້ອງ ຄົນນ້ອຍ ຈັກເດືອນແລ້ວນະ? 9 ເດືອນ. 9 ເດືອນ ຜູ້ຍິງຜູ້ຊາຍນະ? ຜູ້ຊາຍ. ເສື້ອຜ້າ ຜົວບໍ່ໄດ້ມານຳບໍ່? ໂອ້ຍ ຜົວສະມັນບໍ່ໄດ້ຢູ່ແລ້ວ ເຂົາກໍໄປຫັ້ນແລ້ວ ຫາເຮັດວຽກເນາະ. ຫາເຮັດວຽກພຸ້ນ ຢູ່ໄກພຸ້ນ ວຽງພຸ້ນ. ເຂົາຊິຢູ່ໃກ້ເຮົາບໍ່? ຈັກໄດ້ບໍ່ໄດ້ເງິນ ບໍ່ຈັກ ບໍ່ເຄີຍຝາກ. ບໍ່. ເສື້ອຜ້າກໍໂຕໃດໃສ່ໄດ້ກໍເກັບໄວ້ໃສ່ເດີ. ເກັບມາໃຫ້ແຕ່ຮອບກ່ອນ ລະມາບໍ່ທັນເຂົາເຈົ້າ. ເອີ ເສື້ອຜ້າເດັກນ້ອຍນະ. ອັນນີ້ກໍໃຫ້ແດ່ລູກເອີຍ ເງິນຄຳກໍຊິປັນໃຫ້ແມ່ແດ່ ຄ່າລົດຄ່າລາງແດ່ ຄ່າເມືອນີ້ມີຄ່າລົດ. ຄ່າເມືອມີຄ່າລົດວ່າຊັ້ນ. ເອີ. ຍາຍຫອມມີໃບ 50 ບໍ່? ບໍ່ໄດ້ຫຍັງກໍຂໍເງິນແລ້ວອີ່ແມ່ເອີຍ. ເອມมี่ ໃບດຽວນີ້ ອັນນະ ໄປແຕກ ໄປລູກ ໄປແຕກເງິນໃບ 50 ໄປ ແມ່ຊິໃຫ້ອັນນະເພິ່ນ. ທັງລູກທັງຫຼານນີ້ກໍບໍ່ຄ່ອຍມີລະແມ່ເອີຍ. ຄ່າລົດກໍຄົນລະ 50 ແຫຼະ. ໃຫ້ຫຼາຍນາເຮັດ ເພິ່ນມາເລາະ ເພິ່ນມາເລາະ ຄ່ຳໃສນອນ ຄ່ຳໃສນອນຫັ້ນ ພີ່ນ້ອງເນາະ. ຈັກລູກນ້ອຍ ເອີ ລູກ ລູກເອີຍ ລູກ ມາກັນຫຼາຍຄົນບໍ່ແຕ່ລະຮອບນະ? ມາກັນຫັ້ນສີ່ຄົນມື້ນີ້ຫະ. ມາສີ່ຄົນ ເທື່ອກໍຫຼາຍແລ້ວ ໄປທັງໄປທັງມາ. ເອມมี่ ໄປແຕກເງິນ. ອ້າວ ຫຼານ ຫຼານ ຫຼານຢູ່ຫັ້ນນະ. ທາງຫຼານກໍຢູ່ ທາງອັນແມ່ເຖົ້າກໍຢູ່ ດັນກັນຢູ່ນີ້ແຫຼະ. ດັນກັນເລີຍ. ມັກເນຍ ມັກເນຍ ລົມມັນຫາ ຄ່າລົດກະແຕ່ໂຮງຮຽນໄປກະ 50 ພັນ ແພງຄ່າລົດກະລູກເອີຍ. ແມ່ກໍບໍ່ມີຮອດເງິນຮອດຄຳ ກໍໄປນັ້ນນີ້ແຫຼະ. ຄ່າເມືອນີ້ຂໍແຕ່ຂີ່ລົດ ຈ້າງລົດສອງແຖວໂລດ ເພາະວ່າ ໂດຍ ລູກ ສ່ຳນັ້ນນະເດ້ ບໍ່ໄດ້ກິນຫຍັງ ເງິນ ທັງລູກນີ້ກໍ ຄົນລະ 50 150 ຫັ້ນແຫຼະ. ເອີ ໂດຍ ລູກ ບໍ່ໄດ້ກິນຫຍັງແຫຼະ. ອອກ ອອກບໍ່ລູກບໍ່? ຄ່າລົດນຳເພິ່ນ ຄ່າເມືອເພິ່ນເຈົ້າເພິ່ນໜັກເຂົ້າ ເພິ່ນຊິບໍ່ຮູ້ໄປເດ້. ຄ່າມາເຂົາຍັງໄດ້ຍ່າງຕົວເປົ່າລະໃຄ ຂໍຂີ່ລົດນຳເພິ່ນ. ໂອ້ຍ ເງິນກໍຄືມາຂາດແທ້ວ່າຕົວນີ້ ໄປເອົານ້ອງໄປລະ ລົດຕຳນ້ອງ. ໄດ້ດອກ ມັນຊິເປັນຜົນມັນຊື່ ໆ ໄດ້ບໍ່? ໄດ້ ຜົນມັນຊື່ ໆ. ດຽວຊິຊ່ອຍເຫຼືອ ທາງລູກກໍຊ່ອຍເຫຼືອໄດ້ແຕ່ຄົນລະ 50 ເດີ. ໂດຍ. ຈັ່ງໃດແຫຼະ ທາງລູກກໍບໍ່ມີຄືກັນ. ໂອ້ຍ ມີເທົ່າໃດກໍໃຫ້. ແມ່ນ ເພາະວ່າກໍຍັງດີຢູ່ ຍັງມີໄຮ່ມີນາເຮັດ. ໂດຍ ທາງນີ້ຫະ ໂດຍ ກໍໄປຫາເງິນຢູ່ໄທພຸ້ນແຫຼະ. ແມ່ນ ອັນຄືບໍ່ພາກັນໄປອັນເຮັດງານຢູ່ໄທ? ເອົາ ກໍໄປໄດ້ເດ້ເຖົ້າ. ເອີເນາະ ຄືຢ່າງແມ່ບໍ່ມີອັນນັ້ນເນາະ. ແມ່ນແຫຼະ ແມ່ເຖົ້າແລ້ວ ຄືຢ່າງແບບ ແມ່ກໍໄປເຮັດບ້ານເຮັດເບີຍ ເອົາເງິນມາໃຊ້ໄດ້ລູກ. ຢ່າບັງພີ້. ແມ່ນໆໆ. ຄັນເຮົາໄປເຖົ້າໄປໄທໄປວຽງກໍຍັງທັນຍາກ. ໄປຫາເຮັດງານແຖວວຽງກັນລູກເອີຍ. ແມ່ນແຫຼະ ຄືຢ່າງທາງລູກກະໄປເຮັດງານກະໄປເຮັດງານຢູ່ໄທ ຈັ່ງໄດ້ມືນຕາອ້າປາກໄດ້ຫັ້ນນະ. ແມ່ນ ເອີ ແລ້ວກໍບວກກັບອັນມີໄຮ່ມີນາເຮັດ. ແມ່ນ. ນັ້ນແຫຼະ ກໍລູກກໍຊ່ອຍໄດ້ຄົນລະ 50 ນີ້ແຫຼະ. ໂດຍ. ອາຍຸເທົ່າໃດລະເຈົ້ານະ? ອາຍຸເທົ່າໃດ? ປະມານ 30 ພຸ້ນແຫຼະ. 30 ເຂົາບໍ່ມີຕົວເລກດອກ. ໂອ້ ຈື່ອາຍຸຕົວເອງ ບໍ່ຮູ້ອາຍຸຕົວເອງເຈົ້າຂອງ. ແບບເຂົາບໍ່ມີຕົວເລກ ເຂົາບໍ່ຄືຄົນລາວເຮົາເດີ. ເອີ ຄົນລາວເຮົາຍັງຮູ້ຕົວເລກ. ແຕ່ເບິ່ງກໍຄືຊິຍັງຊິເປັນນ້ອງຂ້ອຍຢູ່. ເອີ ນ້ອງແຫຼະ. ໄດ້ລູກຈັກຄົນລະ? ສາມແຫຼະ. ສາມແລ້ວບໍ່? ອັນນີ້ຜູ້ຫຼ້າ ຜູ້ສາມແຫຼະ. ເອີ ຜູ້ໃຫຍ່ອັນຈັກປີລະ? ຜູ້ໃຫຍ່ຫັ້ນຜູ້ສາມ ຜູ້ສອງ. ອ່ະ ຕົວນີ້ກໍ ຂອບໃຈ ໃຈເດີ ອີແມ່ເອີຍ ຊ່ອຍເຫຼືອສະກຸສະການເດີ ໃຫ້ເພິ່ນໝັ້ນເພິ່ນຍືນ ໃຫ້ເພິ່ນຢູ່ດີມາແຮງເດີ ສາທຸ ປີໃໝ່ປີເມືອງ ໂດຍ ໂດຍ ເພິ່ນຢູ່ດີມາແຮງ ຂອບໃຈເດີ ຄ່າລົດກັບບ້ານ ແມ່ເອີຍ ຄ່າລົດກັບບ້ານເດີ 50 ພັນ ມີກໍໃຫ້ໄປເບິ່ງແດ່ ໄປຊ່ອຍແດ່ ຜູ້ບໍ່ມີລູກມີເຕົ້ານີ້ ຜູ້ເຖົ້ານີ້ ໃຫ້ເພິ່ນໄປຊ່ອຍເຫຼືອແດ່ ແມ່ເອີຍ ໃຫ້ ຫາກະຕື່ນແຕ່ນອນໃຫ້ ເລີຍ ວ່າຢ່າພໍ ໄປເດີ ໂດຍ ໂດຍ ໄປດີ ຂອບອົກຂອບໃຈ ໂດຍ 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 ໃຈເດີ ໂດຍ ເອັມ ຊ່ອຍເຫຼືອໄດ້ເລັກນ້ອຍ ໄປລົງຜູກແຂນກໍໄປ ມີເງິນຄືກັນ ລືມເລີຍ ຈະຂໍແລ້ວ ໃຊ້ເງິນ ໄດ້ເງິນ 50 ນີ້ແຫຼະ ໄປ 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 ຄົນເຂົາເອີ້ນວ່າ ບາງຄົນເນາະ ກະຫຼົງຕົວເອງເນາະ ຫຼົງວ່າ ປະເທດລາວເຮົານັ້ນບໍ່ມີຂໍທານ ແຕ່ທີ່ຈິງອະ ມີມາກມາຍກ່າຍກອງເລີຍຈ້າ ພີ່ໆ FC ຂາ ອອນກະຢາກເຜີຍແຜ່ ເພາະວ່າຫຍັງ ບໍ່ວ່າຊິວ່າ ຢາກໃຫ້ແບບທຸກຄົນອີ່ດູສົງສານດອກ ຄືຢາກໃຫ້ໄດ້ຮັບຮູ້ທົ່ວກັນຫາວ່າ ຢ່າພາວຫຼົງວ່າຢູ່ລາວນະບໍ່ມີເນາະ ຢູ່ລາວນະມີຫຼາຍພ້ອມ. ເພາະວ່າຫຍັງ ເພາະວ່າເຮືອນຊານບ້ານຊ່ອງ ກໍພໍແຕ່ໄດ້ຢູ່ໄດ້ເຊົາເນາະ ແລ້ວກໍ ເວົ້າງ່າຍຄືມາທຸກບ້ານທຸກເມືອງເນາະ ແຕ່ເຮົາກໍບໍ່ຕິເຂົາແຫຼະທຸກຄົນເນາະ ເຮົາກໍບໍ່ຕິເຂົາແຫຼະ ເຂົາບໍ່ມີເນາະ ກໍຕ້ອງຍອມຮັບ ພໍ່ແມ່ຫັ້ນນະ ເວລາບໍ່ມີກໍຕ້ອງໄປຫາ ເພື່ອຢາກໃຫ້ລູກໄດ້ກິນ. ບາງຄັ້ງກໍເຫັນຫຼາຍໆ ແບບຕາມຊອກ ຫຼືຕາມແບບວ່າ ບໍ່ໄດ້ຢູ່ໃນເມືອງໃນຫຍັງເນາະ ກະໄປຫາເລາະຂໍ ເພາະໄຮ່ນາຕາກ້າກໍບໍ່ມີເຮັດ ໄຮ່ກໍບໍ່ມີເຮັດ ຈັ່ງຊີ້ແຫຼະເນາະ ທີ່ຈະຢາກເວົ້າ ແລ້ວກໍຢາກໃຫ້ທຸກຄົນ ເວົ້າງ່າຍຄືເຮົາບໍ່ໄດ້ມີທີ່ວ່າສະຫວັດດີການ ຫຼື ອັນນັ້ນເງິນອີ່ຫຍັງເນາະ ເຮົາແຄ່ ຄັນເຮົາຫາເຮົາກໍໄດ້ກິນ ຄັນເຮົາບໍ່ຫາເຮົາກໍບໍ່ໄດ້ກິນ ຖ້າເຮົາຂີ້ອາຍແຮ່ງບໍ່ໄດ້ກິນຊ້ຳ ອອນບອກເລີຍວ່າຈຸດໆນີ້ວ່າ ຖ້າເຮົາຂີ້ອາຍແຮ່ງບໍ່ໄດ້ກິນນະ ພີ່ໆ FC ຂາ ຫຼາຍແຮງຄົນຈົນເນາະ ຂໍທານກໍຫຼາຍແຮງ. ປູ່ລຸ້ນຍ່າລຸ້ນຫຍັງເຮົາອະ ກໍເຄີຍຄືກັນຫັ້ນແຫຼະ ແຕ່ເຮົາບໍ່ໄດ້ຢູ່ຈຸດນັ້ນເນາະ ເຮົາແບບໃຫຍ່ມາແລ້ວ ເຮົາມີໄຮ່ນາຕາກ້າເຮັດ ແລ້ວກໍມີທີ່ທຳມາຫາກິນເນາະ ກໍເລີຍບໍ່ໄດ້ຢູ່ຈຸດນັ້ນ ແຕ່ວ່າອາດຈະເປັນບັນພະບຸລຸດເຮົາອະ ເພິ່ນກໍໄດ້ຂໍ ອອນກໍໄດ້ຍິນຄືກັນເນາະ ເປັນແມ່ຂອງແມ່ນີ້ແຫຼະທຸກຄົນ ແມ່ຂອງແມ່ນີ້ເນາະ ແຕ່ກ່ອນລາວເລົ່າໃຫ້ຟັງວ່າ ໂອ້ຍ ແຕ່ກ່ອນໄປຫາຂໍເຂົ້າຂໍນ້ຳໄດ້ລູກ ໄຮ່ນາຕາກ້າເຮັດຢູ່ ແຕ່ວ່ານ້ຳຖ້ວມເບິດເນາະ ບໍ່ມີເຂົ້າຊິກິນ ຫຼືບາງຄັ້ງກໍຫາເອົາຫັ້ນເອົານີ້ໄປແລກ ຫັ້ນແຫຼະທຸກຄົນເນາະ ຢ່າສູ່ເວົ້າວ່າບໍ່ມີ ມີເນາະ ກໍຍັງມີ ຢາກໃຫ້ທຸກຄົນຮັບຮູ້ໄວ້ນັ້ນເອງ. ໂອເຄເນາະຈ້າ ສຳລັບຄລິບນີ້ເນາະ ອອນກໍຕ້ອງຂໍຂອບຄຸນພີ່ໆ FC ທຸກໆທ່ານທີ່ຮັບຊົມຮັບຟັງ ແລະ ເປັນກຳລັງໃຈໃຫ້. ຖ້າເວົ້າຜິດພາດປະການໃດ ຫຼືບໍ່ຖືກອົກຖືກໃຈ ອອນກໍຕ້ອງກາບຂໍໂທດຂໍອະໄພຫຼາຍໆເດີຈ້າ. ສຳລັບຄລິບນີ້ ອອນກໍຕ້ອງຂໍຕົວລາແລ້ວຈ້າ. ຖ້າພີ່ໆ FC ມີຄວາມຄິດເຫັນແບບໃດແດ່ ກໍຢ່າລືມຄອມເມັນມາ.